ကဲကျွန်တော်မိတ်ဆွေတွေအားလုံးမင်္ဂလာပေါင်းနဲ့ပြည့်စုံပါစေ။ကျွန်တော်အခုယရိယနှမျိုးအကြောင်းကိုပြောပြမယ်။အဲ့ဒီယရိယနှမျိုးကဘာလဲဆိုလို့ရှိရင်မနက်ဖန်ကကလာပညာ။လာပညာမှာပြုလုပ်ရသောယရိယများစွာတဲ့ကယရိယနှမျိုးအကြောင်း။နံပါတ်1ယရိယကတော့ကိုယ်စီကိုထွက်သွားတဲ့ကိုယ်စီကိုဘယ်နေရာပဲထွက်သွားထွက်သွားတဲ့သူပြန်လာအောင်လုပ်တဲ့ဤလေးရယ်နောက်ပြီးတော့တနစ်တာလုံးမှာအများရလက်ဝင်အောင်ငွေဝင်အောင်လုပ်တဲ့ဤလေးကိုကျွန်တော်ပြောပြပေးမှာဖြစ်ပါတယ်အဲ့တော့ဒီနေ့တော့မဟုတ်သေးဘူးမနက်ဖက်ကညဆိုလို့ရှိရင်လာပြင်းညလို့ရောက်ပြီပေါ့ဗျာအဲ့တော့မနက်ဖက်ကညကလာပြင်းညဆိုအင်္ဂလိပ်လို16ရက်နေ့ပေါ့နော်လာပြင်းညအဲ့တော့လာပြင်းညမှာမှန်တစ်ချက်ထွက်သွားတဲ့သူပြန်လာအောင်အဆက်အသွယ်ပြတ်နေတဲ့သူကိုယ်စိတ်ဆိုးနေတဲ့သူမုန်းနေတဲ့သူအဲ့တော့အဲ့ဒီလိုလူမျိုးတွေမေတ္တာတက်ဝင်ချစ်ခင်လာအောင်လုပ်တဲ့ဤကတော့မှန်တစ်ချက်လိုပါတယ်မှန်တစ်ချက်လိုတယ်မှန်လေးကိုလာပြညမှာဒီလိုလေးလှန်လိုက်ပဲเนาะမှန်လေးကိုလှန်ပဲလှန်လဲပြီးတဲ့ပြီးတော့ဒီမှန်ထဲမှာလာမင်းကိုမြင်အောင်ကြည့်ရမယ်ဘိုးဘွားလာမင်းကိုဒီမှန်ထဲမှာမြင်အောင်ကြည့်မယ်ကြည့်လဲပြီးလဲပြီးတော့ကိုနဲ့အဆင်ပြေစေခြင်းတဲ့သူအဆက်အသွယ်ရစေခြင်းတဲ့သူကိုဒီထဲမှာအာယုံပြုရမယ်ပေါ်လာအောင်သူ့မျက်နှာကြီးကိုပေါ်လာအောင်အာယုံပြုရမယ်ဥပမာကျော်စင်ဟိန်းဆိုကြပါဘူးကျော်စင်ဟိန်းကမုန်းနေတယ်အဲ့တော့ကျော်စင်ဟိန်းပြန်ချစ်လာအောင်မိတ်ဆွေတို့ထံကိုလာအောင်ဘယ်လိုလုပ်ရမလဲဆိုလို့ရှိရင်ဥပမာပြောတာနော်ကျော်စင်ဟိန်းဆိုပြီးခေါ်ပြီးမလုံနဲ့ဟုတ်လားဒီမှန်ထဲမှာသေချာကြည့်မယ်ကွာဒီမှာလာရောက်ရင်းမြင်ပြီအဲ့တော့ကျော်စင်ဟိန်းရေငါနေ့ကိုမမုံဘူးငါ့ကိုလည်းမမုံပါနဲ့ငါနေ့ကိုအမြဲတမ်းသတိရတယ်အဲ့လိုမျိုးပြောပေါ့အဲ့တော့ငါရှိတဲ့နေရာလေးကိုကျော်စင်ဟိန်းရေခဏခဏလာပါဒီလိုမျိုးပြောမယ်နော်ဆောင်ရရမှာပါလေเนาะว้าเอ้ยเอาไปได้อะแล้วจอเซนเฮ้งกู้สีโหเสร็จด้วยลงพุจอเซนเฮ้งอ่ะใส่ซู้นี่แหละสู้จะบาซุเออจอเซนเฮ้งใส่ซู้ปีอองจอเซนเฮ้งอ่ะเบยตั้วโลตั้วมาไม่ติดอูไซเกลตะซี้เนี่ยสีซี้ดิตက်บาเลยสู้มาไซเกลโหอะห่าမျိုးนี่ป่ะเนาะไซเกลอจี้โหซี้ပြီးတော့เยมาปีมาชอบปัดนี่ดล่ะဘယ်ကောင်မအိမ်မှာဘလိုမျိုးအတိတ်ကဝင်နေသလဲအဲ့လိုမျိုးမသိဘူးကျော်စင်ဟိန်းကရှောက်သွားနေတယ်အဲ့တော့ကျော်စင်ဟိန်းဗီဒီယိုဟောကမ်းမှာပြန်လာဖို့အဲ့လိုမျိုးပေါ့ဒါဥပမာဖြစ်ပြောတာเนาะအဲ့တော့ကျော်စင်ဟိန်းကိုစိတ်ဆိုးပြီအောင်ကျော်စင်ဟိန်းရေငါ့ကိုမမုန်းပါနဲ့အဲ့တော့စိတ်ဆိုးပြီပါဒီလိုမျိုးပြောမယ်เนาะအဲ့တော့ငါရှိတဲ့နေရာလေးကိုနင်ခဏခဏလာပါအဲ့တော့နင်ကြိုက်တဲ့ဟင်းလေးတွေငါချက်ပြေးပါမယ်ဒီလိုမျိုးပြောပေါ့ဗျာပြောလဲပြီးလဲပြီးရောကိုစိတ်ကျင့်တဲ့လောက်အောင်ပြောပြီးဆိုဒီမှန်ကြီးကိုဝမ်းကိုရိုက်ခွဲလိုက်ညီကြီးမှာအဲ့တော့ညီကြီးမှာပျော့နေရင်လည်းမှန်ကကွဲခြင်းမှာကွဲမယ်အားနေရင်လည်းကွဲခြင်းမှာကွဲမယ်အဲ့တော့အောက်မှာကြောက်တုံးတစ်ခုခံတာအဲ့ကြောက်တုံးကိုခွန်းကိုရိုက်ခွဲဒါမှမဟုတ်တူတလက်ဘေးနားမှာချတာဒီလိုမျိုးခွန်းကိုရိုက်ခွဲရိုက်ခွဲပြီးလို့မှောက်သွားပြီအဲ့တူနဲ့ဒါနာခုနော်အဲ့တိုင်းတော့အဲ့ဒါဆိုဒီမှန်လေးတွေအစိမ့်စိမ့်ဝင်သွားဖြစ်သွားပြီကြကြနာနာစူတောင်းပြီးမှလုံနော်စူမတောင်းရသေးပဲဝမ်းကိုရိုက်မကွဲနဲ့ဟုတ်လားအဲ့တော့ဘယ်ချိန်မှလုံရမလဲဆိုလာပြေညစက်တနာကြီးမှာလုံမယ်ကွင်းမြင်တဲ့ဟိုထွက်မယ်လာရောင်အောက်ကိုထွက်မယ်အဲ့တော့ကွင်းမြင်တဲ့ဟိုထွက်လို့မရဘူးအဲ့ဒီအချိန်မှာတိုင်းရင်းပြည်ရအခြေအနေမကောင်းဘူးအဲ့တော့ကို့အခန်းဝမှာလုံတယ်ရတယ်လာရောင်အောက်ဆိုရပြီရန်တာမှာလုံတယ်ရတယ်အိမ်ရှိမျက်နှာသာမှာလုံတယ်ရတယ်အိမ်ဘေးလေးမှာကတ်လုံတယ်ရတယ်အိမ်နောက်ကွင်းမှာကတ်လုံတယ်ရတယ်ကြိုက်သလိုလုံအိမ်ကောင်းထဲကတော့မလုံနဲ့ပေါ့ဗျာအိမ်ကန်းထဲမှာလာရောင်လည်းမမြင်အောင်နော်အဲ့ဒါမျိုးတော့မလုံနဲ့ဟုတ်လားအိမ်မှာခွန်းတို့ရိုက်ခွဲမယ်ရိုက်ခွဲပြီးမှန်ခွဲစာလေးတွေသုံးပုံပုံမယ်ဒီနေ့ညမှာတပုံမြုပ်နောက်တနေ့ညမှာတပုံမြုပ်နောက်တနေ့ညမှာတပုံမြုပ်သုံးရက်မကြဘူးအဲ့ဒီလူကိုယ်စီပြန်လာလိမ့်မယ်အဲ့ဒီလူအဆက်အသွယ်လောက်လာလိမ့်မယ်သူ့ရင်ထဲမှာမုန်းနေတာတွေစိတ်ဆိုးနေတာတွေအညိုးတွေအာဃာတတွေပြေပြီးတော့မိတ်ဆွေတို့စီကိုအဆက်အသွယ်ပြုလုပ်လာလိမ့်မယ်အဆက်အသွယ်ရပြီဆိုလို့ရှိရင်လဲကျော်စင်ဟိန်းကိုလှန်ပုံဆက်ဆရာကြီးအဆက်အသွယ်ရပြီအဲ့ဒီကောင်ချင်းကြီးအောင်ပြန်ထွက်မသွားအောင်ဘယ်လိုလုပ်ရမလဲဆိုတာလှမ်းမေး
ม่อลกามาเมเนี่ยผู้สกาลีบาดเสียใจบลูมาตบมาทาบาเนี่ยตมียาเสียหูจีนิโอรูบาดีซาลูบาไอ้เราเป็นอะไรหน้าตึงตึงตึงเรากระโดดเจนูไอ้เราเล็กขันบีบาไอ้ใจพี่อ๋อไอ้เราสุดที่ยากของเราเล็กขันมาบ่เสียสูบีรอเป็นอะไรบาไม่ยากสุดเนาะกระดูมาพี่บีมาบ่ไอ้เราไม่รู้ในใจเนาะถ้าอุปมาพี่พี่อ๋อละบ้างูเป็นแม่บ่าวแม่นี่ยาดีกว่าเนาะไอ้ใจเราว่าไหมไอ้เราน้าวันนี้ยามาเบจิมีว่ามาเลยสุดที่ใจเด็กเจมีมูชูทางในยาบีเนาะไอ้เรานั่นนี่ยันนี่บูคองนี่บ่เป็นมาตัวมีว่ามาเลยสุดที่ไอ้รีปรมามีโอเคเลยนี่อะไรปรมามีโอเคเลยนี่อะไรนี่จะส่งนี่ยามาเบ้อะไรเลยมีโอเคมีจีเรียวยาวด้วยยาบีอะไรเลยพี่มีจีเรียวพี่จะพงทาบอกยะไอ้รถคลีรีบาร์เลยมาส่งมันนี่อะไรพี่เอาไว้ยืดเอาพี่รู้สิไอ้แม่กวยตาเลยดีชาเก่าแต่ช่วงแม่ย้ายมาพวยเอวูเด้เล็ดที่มาเจ้ารู้เด้เนาะไอ้ตัวหามุสีเด้ไอ้รถเล็ดที่บาร์เลยสุดพี่รู้พวยรู้ยาละบ่นั่นลงหน้าแท้ไปหาอายีจีเลยแต่คะเลตุ้ยถ้วยมามาเจ้าเนี่ยแต่ตะลงหัวมาแต่ตะลงเนยจามาแต่ตะลงเวียมาเจ้ากูคิดได้ตูเนี่ยเวียพ้วยราเรอะโลกอีมาซี้ยราเดปูซูเดล้วนยราบาไหนมาไม่ถูกล้วนผู้ได้หลูมาตีเดเนาะซวยผู้ได้หลูมาตีเดเนาะไอ้ไอ้ตัวเจ้าเล็ดที่มาแล้วไม่เจ้าเนี่ยอัจฉิเนี่ยเส้นมาไม่ได้ยาละไม่ใช่ตูเมียนี่เราอัตแต่ไปนี่ขี้อ่ะดีดาเวเนาะดีเล็กเล็กที่ตัวเราบาดเจ็บเลยเตะมันตัวบูมันก็จะทีละเนาะแค่ควยควันส่วนไอ้ใจเราไม่เอาไปละเนาะที่เราเลยบาดเจ็บเลยซีเทไรบ่แกน่าจะมีเล่าไหมดีนี่เวบีสู้ทามะจับเปลี่ยนลาบีเนี่ยมาจับเปลี่ยนใส่แต่เนี่ยเราเล็กส่วนเลยเนาะไอ้เราจะรอว่าเราจับเปลี่ยนใส่ทาร์เลยจับเปลี่ยนเนี่ยมีอายุไอ้เราไม่ได้พังงานเนี่ยมาจะรอเลยลาบีเนี่ยมาจับเปลี่ยนใส่โอ้ไหมบาดเจ็บเลยสู้ลุชินแต่เนี่ยตาเราเล็กส่วนบุเบรนซี่อายีเราลงดีละขมยารู้ว่าบาลูไม่รู้ว่ามาเลยลูกบ่จับเปลี่ยนเนี่ยบุเวียนแต่เนี่ยลงเล็กส่วนเนี่ยบาลูใส่มาเลยมีกี่ไม่ใช่เดี๋ยวลูกแป้งอู่ได้มาใส่บ่เนาะไอ้เราเนี่ยสัตว์นายเรากูลาบีเนี่ยสู้ยากบ่ไอ้ที่เฉยมาเป็นซ้อๆแม่งควยได้ลูกแม่งควยจับเปลี่ยนใส่ได้ลูกใส่ไอ้ตัวลูกหามูลูกบ่เนาะအဲ့တော့ဒီချိန်ကနေစတင်ပြီးတော့တနှစ်တာကာလပတ်လုံးငှအိမ်ငှနေရငှရဲ့လုပ်ငန်းမှာလက်ဝင်စေငွေဝင်စေပတ်စံတွေအများကြီးဝင်စေငါဒီချိန်နဲ့စတင်ပြီးလှူနိုင်ပြီမရှိတဲ့လူလည်းပေးနိုင်ပြီညီကိုမောင်နှမကိုလည်းမျက်နှာမငယ်အောင်ငါပေးနိုင်ပြီထောက်ပံ့နိုင်ပြီအဲ့လိုမျိုးပြောပြီးတော့အဲ့ဒါလေးကိုစိုက်ဒီချိန်ကနေစတင်ပြီးဘာနေသမီးဘာနေသားလက်လာပါရွှင်စေငွေဝင်စေအဲ့ဒါမျိုးပြောပြီးတော့အဲ့ဒီဥစ္စာလေးကိုညီကြီးတဲ့ကိုထိုးစိုက်လိုက်ပေါ့ပြီးရင်ရေလေးပါလေးမကြမကြလောင်းပေးပေါ့အဲ့တိုင်းလုံနော်ဖုန်းကြီးလည်းလာလိုက်တာဗျအဲ့ဒီတိုင်းလို့တော့ဒါလာပြညမှာလောက်တော့ရရညာနီးအဲ့တော့မနေ့ကကကြတော့ဘာလာပြညလဲအထွတ်အမြတ်လာပြညအင်မတန်ကောင်းတယ်အင်မတန်စွမ်းတယ်ညကလည်းလာကြီးသားနေတာထိန်နေတာပဲအင်မတန်သားရတယ်လရောင်အောက်ကိုမှလရောင်အောက်မှလလုံရင်အသက်ရှိတယ်ကျမ်းပါတယ်အစင်းလာတယ်အဲ့လိုဟာမျိုးတွေလည်းပြီးဖို့လိုတယ်လရောင်အောက်မှအဝေစားပါပါလေးဝတ်မယ်လရောင်အောက်မှလာလုံငါတို့မျိုးဆိုကြားဘူးပဲမို့လားအသက်ရှိတယ်အစင်းလာတယ်အဲ့တိုင်းလုံရင်လည်းဖြစ်တယ်အဲ့ဒါလှုပ်ဝက်ချက်မပြောဘူးအဝိစာပပလေးဝက်နော်လှခြင်းနဲ့မမတွေညီမလေးတွေတူမလေးတွေနော်ဂျင်ဆော့တရားမလို့ဘူးခန္ဓာကိုယ်လေးလှသွားမယ်အသားရောင်လေးတွေဝင်းပြီးတော့ဆူပြေသွားမယ်လရောင်အောက်မှလလုံပါလလုံတယ်ဆိုတာကလာရောက်အောင်မှာဒီလိုလေးတက်တောင်တက်တာနေတာပေါ့ဗျာအဝေစားပပလေးနဲ့အဲ့လိုမျိုးနေလို့ရအောင်ကိုကိုဖတ်ပြီးဘေးနာလည်းကြည်နေတဲ့လူတွေပါညာလည်းကြည်ကြည်ကြည်မကြည်ကြည်ဗျာဟလာနော်လှုပ်စရာရှိတာလှုပ်လှဖို့မလိုဘူးလားလှရင်ကိုလှရင်ကိုစိတ်ချမ်းသာတယ်လေတကို့ယုတ်ကြည်ကိုခန္ဓာကိုယ်ကြီးယုတ်ဆိုးနေရင်စိတ်ဆင်းရဲတာပေါ့အဲ့တော့ကိုလှဖို့လိုတာပေါ့ချက်တည်မင်္ဂလာရှိဖို့လှဖို့စွဲဆောင်မှုရှိဖို့အဲ့ဒါကလာပြညမှာလုံးလို့ရပါတယ်ယောက်ျားပဲဖြစ်ဖြစ်မိန်းမပဲဖြစ်ဖြစ်ပီတိဆိုတော့ကျက်တည်မင်္ဂလာတိုးဖို့မလိုဘူးလားကျက်တည်ရုပ်လိုက်တာဟဲဆိုတာထက်စားရင်မိမျက်နာလေးကကျက်တည်ရှိလိုက်တာဆိုတာဘယ်ဟာကနဝင်ချိုလဲဘယ်ဟာကိုကြားကျင်လဲအဲ့တော့လှုပ်ပေါ်ဗျာအပန်းမကြည့်ဘူးเนาะကျွန်တော်လဲလှုပ်တယ်ကျွန်တော်အသက်40ကျော်လို့50ခိုးဘက်တောင်မှပဲဆုံးတော့မယ်ကျက်တည်မရှိဘူးလားဗျာဟလာမျက်နာကြားလိုက်မြင်လိုက်တာနဲ့ကြက်တွေထွက်လိုက်တာအစံကြားတာနဲ့ဟာ
จะดีสิไรด่าอาจารย์นั่งเว้นชูไรด่าบ่เล่ากองเลยเปล่าแกอัตโนมิวกันกองอ๋อเล่าเปล่าอะไรลาบอยู่ล่ะเนาะแกจะน้องไม่สวยดีอารมณ์จะมาฉันด่าเล่าเรื่องนั้นพี่ส่งนั่งยาบ้าสิชิดเด็ดดูเนี่ยเลยมาคุยมาคุยไปเนี่ยอ้วนไม่ยอมยาแต่แบบยูมีจ้าดูดีกว่าในไทยนั่งยาบ้าสิวิจิลลาบ้าดีเลยมาบูมาเป็นมาเต้ามาด่ามาเจ้ามาจ้าไปพี่ส่งกลุ่มน้องกูพี่บาสิสายดาวีมูเบดีจานเนี่ยประเดี๋ยวเลยพี่ส่งกลุ่มวิโดพ่อพ่อตีตีโต้ไงซ่าไงลู่ไงปีไงบาสิลูกจะนอนจอดใจแข็งกะนี่ดาบูบาเลยเปล่าอาลูยันนี่ยาวีได้ในบีมาสิจากคนเราจะนอนไม่สวยดีอาลูยอมมาสุมาสิเลยที่นี่อันนี้วิโดลุนอาสิเวนามีบ้านเนาะ